आज पढ़ा स्थानीय मान मध्य प्रभेद कौन पढ़ा स्थानीय मान मध्य प्रभेद आज पढ़ा स्थानीय मान माने स्थानर मान स्थानर मूल्य केते देख पिले ये अच्छी केते 83 केते अच्छी 83 पिले आमे जानिचे आमे पिला बेलू पढ़ीचे प्रथमटा को घर एकक घर द्वितीयटा तृतीयटा सह शतक घर तेणु आमे कौन करवा ये दीटा संख्या जेहेतु अच्छे आम नहीं जावा ताले एकक घर आम लिखिदे 3 10 घर लिखिदे 8 है ताने या भी आम लिखिपर कौन 8 10 3 1 लिखिपर ना नहीं आउ गोटे पिला आम पढ़ी आबाक्स कौन एटा आबाक्स चित्र देख से केमी आबाक्स चित्रटा एमती थी गोले ही है ये दीटा संख्या अच्छी तो दीटा गार आम टाणी ये लिखिदे एकक घर ये लिखिदे 10 घर पिले ये 3 अच्छी आम 3टा लड़ू करदे 1 2 3 ये 8टा अच्छी तेणु 1 2 3 4 5 6 7 8 8टा लड़ू एमती आम भी पढ़ीचे देखीच ना नहीं देखीच तो स्थानर मान आज आम पढ़ा कौन स्थानीय मानर प्रभेद प्रथम स्थानर मान कौन जानिबा तापर आम स्थान मानर प्रभेद जानिबा पिले देख ये 8 आम ताको पढ़ीचे है आम ये लिखि दौचे 8 10 3 1 ता 8 10 माने कौन 8 गुणन 10 3 1 माने युक्त 3 गुणन 1 बुझीगला 8 10 माने 8 गुणन 10 माने केते 80 3 गुणन 1 माने केते 3 बुझीगला मु जदि पिले पचारि खाली पचारि 83 रे 83 एटा 83 ना 8 रे 3 केते 83 रे 8 स्थानर ये जो 8 स्थान अच्छी ये जगह अच्छी यार मूल्य केते तमें कह पिले 8 स्थानर स्थानीय मान 8 10 समान 8 गुणन 10 समान केते 80 बुझीपार पिले बुझीपार हाँ तुम जदि प्रथम 3 1 ताल 3 स्थानर कौन स्थानीय मान समान 3 1 समान 3 गुणन 1 समान 3 बुझीपार स्थानर मान हाँ आउ गोटे करवा देखिए सपोज मु लिखली 42 केते लिखी 42 4 रे 2 केते 4 रे 2 42 तो 42 रे 2 स्थानर मूल्य केते 2 स्थानर स्थानीय मान किए कहबो गुल्लू कहबो पिले गुल्लू 2 स्थानर स्थानीय मान केते एटी जो 2 लिखा है से जगार मान केते 2 प्रथम कह 2 कौन 2 कौ जगार अच्छी 2 एकक जगार अच्छी तो पिले मु लिखिपारि 2 1 लिखिपारि ना नहीं 2 1 एकक जगार अच्छी तो मु लिखिपारि 2 1 तो समान ताले 2 रे 2 1 माने 2 रे केते गुणिबी 2 गुणन 1 वेरी गुड 2 माने 2 1 माने 2 1 गुणी है ता सेमती चंद्रिका एबे कहबो चंद्रिका 4 स्थानर स्थानीय मान केते 10 4 एबे 10 को स्थान रे अछि ताले मु केते लिखिबे एठी 4 10 वेरी गुड 4 10 ताले 4 10 माने मु 4 रे केते गुणिबे
ଚାରି ଦଶ ଭେରି ଗୁଡ୍। 4 କେତେ ଗୁଣିବି? 10 ଗୁଣିଲେ ଆରେ 4 10 ଚାଳିଶ 40। ତାହେଲେ 4 ସ୍ଥାନର ସ୍ଥାନୀୟ ମାନ 40, 2 ସ୍ଥାନର ସ୍ଥାନୀୟ ମାନ 2 ହେଇଗଲା। 60 ଟା 60 ଟା ଲେଖିଦେଲ। ଟିକେ ରୁହ, ଏମାନଙ୍କୁ ପଢ଼େଇ ସାରିକି ଯିବି। ହେଇଗଲା। ଆରେ ବୁଝିପାରିଲ ଛଅରେ ଖାଇଛି ନା ତ? ମୁଁ 2 ଲେଖିଛି। ଦୁଇ ଲେଖିଲି ଯୋଉ ଗାର ପଡି ଯାଇଛି ସେଇଥିପାଇଁ ଛଅ ଦେଖାଯାଉଛି। 6 ଦେଖାଯାଉଛି। ଆମେ ଟିକେ ଭଲ କି ଘୋରିଦେବା ଏଇଟାକୁ। ହେଇଗଲା 2 ଦେଖାଗଲା। ଏବେ କ୍ଲିଅର ଦେଖାଗଲା। ବୁଝିପାରିଲ? ତ ମୁଁ ଆଉ ଗୋଟେ ନେଇପାରିବି। ମୁଁ ପିଲେ ଏଠି ନେଲି 810। କେତେ ଲେଖିଲି ପିଲେ? 810। ତାହେଲେ ପିଲେ 0ର ସ୍ଥାନୀୟ ମାନେ କେତେ ହେବ? ଏଠି 0 କୋଉ ଘରେ ଅଛି ଚନ୍ଦ୍ରିକା? ଏକ ଘରେ ଭଲସେ ଦେଖ। ଏଠି କେତେ କୋଉ ଘରେ ଅଛି? ଏକକ। ଘରେ ଅଛି। ତାହେଲେ ପିଲେ ମୁଁ ଲେଖିବି 0 ସ୍ଥାନର ସ୍ଥାନୀୟ ମାନ କେତେ? 0 1 ସମାନ 0 ଗୁଣନ କେତେ? 1। 0 କୁ 1 ରେ ଗୁଣିଲେ କେତେ? ଭେରି ଗୁଡ୍। 0 କୁ ଯୋଉ ସଂଖ୍ୟାରେ ଗୁଣିଲେ ସେ ସଂଖ୍ୟା କେତେ ଆସିବ? 0 ଆସିବ। 0 ଗୁଣନ 10 0, 0 ଗୁଣନ 100 0 ଗୁଣନ 1000 0। ଯୋଉ ସଂଖ୍ୟାରେ ଗୁଣିବ ସେ ସଂଖ୍ୟା କ'ଣ ଆସିବ? 0 ଆସିବ। 1 ସହିତ ଗୁଣିଲେ ନାଇଁ 1 କୁ ଯେଉଁ ସଂଖ୍ୟାରେ ଗୁଣିଲେ 1 ନା। ଆଚ୍ଛା ମୁଁ କହୁଛି 1 କୁ ବର୍ତ୍ତମାନ 4 ରେ ଗୁଣିବି। ଆସିବ କେତେ? 4 କେ 4 1 କୁ 4 ଗୁଣିଲେ 4। ମୁଁ ଯୋଉ ସଂଖ୍ୟାରେ ଗୁଣିବି ସେ ସଂଖ୍ୟା ଆସୁଛି କି ନାହିଁ ଦେଖ। 1 କୁ 5 ରେ ଗୁଣିଲି କ'ଣ ଆସିବ? 5 1 କୁ 10 ରେ 1 କୁ 10 ରେ ଗୁଣିଲେ 10 10। 1 କୁ 20 ରେ ଗୁଣିଲେ ଗୁଲୁ 20। ତ 1 କୁ ଆମେ ଯୋଉ ସଂଖ୍ୟାରେ ଗୁଣିବା ସେଇ ସଂଖ୍ୟା ଆସିବ। 0 କୁ ଯୋଉ ସଂଖ୍ୟାରେ ଗୁଣିଲେ ସିଏ 0 ଆସିବ। ବୁଝିପାରିଲ? ତ ଦେଖ 0 ସ୍ଥାନର ସ୍ଥାନୀୟ ମାନ 0 1 ସମାନେ 0। 1 ର ସ୍ଥାନୀୟ ମାନ କେତେ? 1 ର ସ୍ଥାନୀୟ 1 ସ୍ଥାନର ମାନ କେତେ? ଚନ୍ଦ୍ରିକା କୁହ। 1 10 ସମାନେ 1 ଗୁଣନ ସମାନେ କେତେ ଆସିଲା? 10। ସେମିତି 8 ସ୍ଥାନର ସ୍ଥାନୀୟ ମାନ କେତେ? 8 ର ସ୍ଥାନୀୟ ମାନ 8 ସ୍ଥାନୀୟ ମାନ 800 ସମାନ 8 ଗୁଣନ କେତେ ଆସିବ? 800। ବୁଝିପାରିଲ? ସ୍ଥାନର ସ୍ଥାନୀୟ ମାନ କେମିତି ବାହାର କରିବା ବୁଝିପାରିଲ? କିନ୍ତୁ ଆଜି ଆମେ ପଢ଼ିବା କ'ଣ? ସ୍ଥାନୀୟ ମାନ ମଧ୍ୟରେ ପ୍ରଭେଦ ପଢ଼ିବା। କେତେ ଲେଖା ହେଲା? 24। ମୁଁ କହିବି 24 ସଂଖ୍ୟାରେ କ'ଣ ଲେଖିବି? ସଂଖ୍ୟାରେ 2 ଓ 4 ସ୍ଥାନର ମୂଲ୍ୟ ମଧ୍ୟରେ ପ୍ରଭେଦ କେତେ ହେଲା? ଯଦି କ୍ୱେଶ୍ଚିନ୍ ହେଇଥିବ 24 ସଂଖ୍ୟାରେ କେତେ ଅଛି? 2 ଅଛି 4 ଅଛି। 24 ସଂଖ୍ୟାରେ ପିଲେ 2 4 ଅଛି ଟି? ତାହେଲେ ଆମେ ଲେଖିଦେବା 4ର ସ୍ଥାନ। ସେ ଯେ 24 ସଂଖ୍ୟାରେ 2 4 ସ୍ଥାନର ମୂଲ୍ୟ ମଧ୍ୟରେ ପ୍ରଭେଦ କେତେ? ଆମେ କହିବା 4 ସ୍ଥାନର ମୂଲ୍ୟ କେତେ ବାହାର କରିବା। 2 ସ୍ଥାନ ମୂଲ୍ୟ କେତେ ବାହାର କରିବା। 2 4 ସ୍ଥାନର ମୂଲ୍ୟ ମଧ୍ୟରେ ପ୍ରଭେଦ କେତେ? ମାନେ ପାର୍ଥକ୍ୟ କେତେ? ଡିଫରେନ୍ସ କେତେ? ନା ନାଇଁ କେତେ ବଡ଼ କେତେ ସାନ ସେଇଟା ବାହାର କରିବା। କେତେ ଅଧିକ କେତେ କମ୍ ଏସବୁ ଥିଲେ କ'ଣ କରିବ? ମୁଁ କହିଥିଲି କେତେ ଅଧିକ କେତେ କମ୍ ପାର୍ଥକ୍ୟ ପ୍ରଭେଦ ଏସବୁ ଥିଲେ କ'ଣ କରିବ? ଫେଡ଼ିବ। କ'ଣ କରିବ? ମନେ ରଖ। ଥରଟେ କହିଲି ମନେ ରଖ। ଫେଡ଼ିବ। ତ 4ର ସ୍ଥାନୀୟ ମାନ ସମାନ କେତେ? 4 1 ସମାନ 4 ଗୁଣନ କେତେ? ସମାନ 4। ସେମିତି 2ର ସ୍ଥାନୀୟ ମାନ ସମାନ କେତେ? 2 ପ୍ରଥମେ କେତେ ଲେଖିବା?
ଏଠି ଯେମିତି 4 1 ଲେଖା ହେଲା ସେମିତି 2 କେତେ ଲେଖା ହବ 2 10 ସେଇଟା ଲେଖିବ ନା ଆଉ ସେମାନେ ସରି କେତେବେଳେ ଓଡ଼ିଆ କେତେବେଳେ ଇଂଲିଶ ହେଇଯାଉଛି 4 1 4 ହଁ ଯଦି ଲେଖିବା ପୁରା ଓଡ଼ିଆରେ ଲେଖିବା ଯଦି ଲେଖିବା ପୁରା ଇଂଲିଶରେ ତ 2 କି 10ରେ ଗୁଣିଲେ ରହିଲା କେତେ 20 ସେ ଦେଇଛି 2 ଆଉ 4 ସ୍ଥାନର ମୂଲ୍ୟ ମଧ୍ୟରେ ପ୍ରଭେଦ ତ 2ର ସ୍ଥାନର କେତେ ମୂଲ୍ୟ 2 ସ୍ଥାନର ମୂଲ୍ୟ କେତେ କେତେ ହେଲା 20 4 ସ୍ଥାନର ମୂଲ୍ୟ ଫେଡ଼ାଣ କାରଣ ପ୍ରଭେଦ ମାନେ କ'ଣ କହିଥିଲେ ମୁଁ ଫେଡ଼ିବ ତାହେଲେ 20ରୁ 4 ଗଲେ କେତେ 16 ତ ଉତ୍ତର ଲେଖିବ 24 ସଂଖ୍ୟାରେ 2 ଓ 4 ସ୍ଥାନର ମୂଲ୍ୟ ମଧ୍ୟରେ ପ୍ରଭେଦ କେତେ ସମାନ 16 ହେଲା ବୁଝିପାରିଲ ଏଇଟା କ'ଣ ଉତ୍ତର ହେଲା କେତେଟା ସଂଖ୍ୟା ଦିଆହେଉଛି ସେ ଅନୁସାରେ ତୁମେ ଏଇନା କରିବ ହୋମୱାର୍କ କରିବ ଏଇଠି ବି କରିବ ପ୍ରାକ୍ଟିସ୍ କରିବ ହେଲା।